ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཇུ་སྔ་དྲོ་བདེ་ལེགས། སྐྱོད་པ་ད་དེ་རིང་ང་དང་ཏེ་ནེ་ཕ་དམ་པ་སངས་རྒྱས་དང་མ་གཅིག་ལབ་ཀྱི་སྒྲོན་མའི་རྣམ་ཐར་དང་འབྲེལ་ནེ་ཞི་བྱེད་གཅོད་ཀྱི་འབྱུང་ཁུངས་སོགས་ཏེ་ནེ་ང་དང་ཁག་གསུམ་པའོ་ཞུ་ཇུ། སྐྱོད་པ་ད་ང་དང་མདང་ཏེ་ནེ་ང་དང་སྤྱི་བཏང་ནེ་ཞི་བྱེད་ཟེར་ཁན་དང་འབྲེལ་ལོའི་ཐོག་ནེ་ཏེ་ནེ་མདོར་བསྡུས་ཤིག་ཞུས་ཀའོ། ཏེ་ནེ་ཕ་དམ་པ་སངས་རྒྱས་ཏེ་ནེ་ཁོང་ཀ་རུ་འཁྲུངས། ཏེ་ནེ་ང་དང་ཕ་དམ་པ་སངས་རྒྱས་པོ་གང་བོ་བཞུགས་སེ་ན་ལེ། བོད་པ་ཡིན་ན་ཏེ་ནེ་ང་དང་ལ་དྭགས་པ་ཡིན་ན་ཡང་ང་དང་རྒྱ་ནག་པ་ཡིན་ན་རྒྱ་གར་པ་ཡིན་ན་སུ་ཡིན་གང་ཡིན་ཟེར་ཁན་ནི་སྐོར་ལ་ཞུས་ས་ལ། ཏེ་ནེ་ཁོང་རྒྱ་གར་ལ་རྒྱ་གར་ན་ནེ་རྒྱ་གར་ཏེ་ནེ་ལྷོ་ཕྱོགས་ལ་འཁྲུངས་ཡང་མཛད་དེ་ནོག་ཞུས་ས་ལ། སྐྱོད་པ་ཕ་དམ་པ་སངས་རྒྱས་འོ་ད་ཏེ་འཁྲུངས་ཡུལ་བོ་ཏེ་འུ་ཚུགས་ཤིག་ནོག་ཟེར་ཏེ་མདོར་བསྡུས་ཤིག་ཞུ། སྐྱོད་པ་ད་ཞུ་གི་སི་སི་རྒྱུ་མཚན་བོ་ཏེ་བོ་ནོག། ང་དང་གི་ང་དང་དག་ས་གཅོད་དེ་འབྱུང་ཁུངས་སོགས་བཙལ་ཏེ་ཁྱེར་ར་ཅིག་དང་ཏེ་ནེ་ཕ་དམ་པ་སངས་རྒྱས་སུ་ཐུག་སྟེ་ནོག་ཟེར་ཏེ་ཨ་ལ་ཏེ་དང་མ་གཅིག་ལབ་ཀྱི་སྒྲོན་མ། སྐྱོད་པ་ད་ང་དང་མ་གཅིག་ལབ་ཀྱི་སྒྲོན་མའི་ཏེ་ནེ་ང་དང་རྣམ་ཐར་བོ་སྟིང་ནེ་ལེབ་ཅེ་ནོག་ལ། ང་དང་ཕ་དམ་པ་སངས་རྒྱས་སི་རྣམ་ཐར་དང་འབྲེལ་ཡོད་ཏེ་ནེ་ཏེ་ནེ་ཁོང་བོད་ལ་ཕེབས། བོད་ནེ་ཏེ་ནེ་ཁོང་འོ་ད་གཅོད་དེ་ཏེ་ནེ་ཆོས་པ་སྤེལ་ལ་མཛད་ད་ཅིག་དང་ཏེ་སི་བརྒྱུད་པ་འཛིན་པའི་ཐོག་ནེ་ཏེ་ནེ་མ་གཅིག་ལབ་ཀྱི་སྒྲོན་མའི་འོ་ད་ཕེབས་པ་ཅིག་དང་ཏེ་ནེ་ཁོང་རྣམ་ཐར་བོ་ང་དང་ལེབ་ཅེ་ནོག། སྐྱོད་པ་ད་མཉམ་པོ་ང་དང་ཏེ་བོ་མཉམ་པོ་ཞུན་ཞུན་ཅན་ཞུ། ཏེ་ནེ་གོ་མ་སྔོན་ལ་རྣམ་ཐར་དེ་སང་སྔོན་ལ་ཏེ་ནེ་གཅོད་ཟེར་ཁན་ནི་སྐོར་ལ་ཏེ་ནེ་མདོར་བསྡུས་མདོར་བསྡུས་ཏེ་ནེ་ཞག་དང་གང་ཐུབ་ཞུ་ཅེས་ཟེར་ཟུག་ཅོ་ན་ལ། སྐྱོད་པ་ད་ང་དང་ཞི་བྱེད་ཟེར་ཁན་བོ་ད་ང་དང་ཞུ་ཚར་ར་ལ། ཞི་བྱེད་ཟེར་ཁན་བོ་ཀ་ཟུག་ཤེས་ཟེར་ར་ཟེར་ཁན་བོ། ད་ཏེའི་ནང་ནེ་གཅོད་ཟེར་ཁན་བོ་ཞི་བྱེད་དེ་ཆོས་སི་ཏེ་ནེ་སྙིང་པོ་ཙོགས་ཤིག་ད་ཏེ་ཟུག་ཤིག་ཨིན་ནོག་ལ། ད་ཏེའི་ནང་ནེ་ཅིག་ད་སྙིང་པོ་ཙོགས་ཤིག་ཅིག་ཨིན་ནོག་གཅོད་ཟེར་ཁན་བོ། སྐྱོད་པ་ད་ང་དང་རྣམ་ཅོག་ག་ཚོར་ར་ཅིག་དང་མཉམ་པོ་ང་དང་གཅོད་ཟེར་ནོག་ལ། གཅོད་ཟེར་ཁན་ནི་ཚིག་པོ་ཡང་ན་ཡི་གེ་བོ་ཏེ་ནེ་ང་དང་གཅོད་ཟེར་ཁན་ནི་ཚིག་པོ་ང་དང་རྣམ་ཅོག་ག་ཚོར་ར་ཅིག་དང་མཉམ་པོ་ཏེ་ནེ་ང་དང་ཅི་ཞིག་གཅོད་དང་ཅེ་ནེ་བཅད་ཅེས་ཞིག་ཨིན་ནེ་གཅོད་ཅེས་ཞིག་ཨིན་ནེ་ཅི་ཞིག་ཨིན་ནེ་བསམ་ཅེ་ནོག་ལ། ང་དང་ཀ་ཟུག་ཞིག་ཨིན་ནེ་བསམ་ཁན་ནི་བསམ་པ་ང་དང་འཁོར་ཅེ་ནོག། སྐྱོད་པ་གཅོད་ཟེར་ཁན་ནི་ང་དང་ཚིག་པོ་ཨ་ཏེ་ནེ་དག་ས་ང་དང་ཡི་གེ་ཀ་བྲིས་ཅིག་དང་མཉམ་པོ་ཏེ་ནེ་ང་དང་བོད་ཡིག་གི་ནང་བྲིས་ཅིག་དང་ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ཁན་ཅིག་དང་ས་པ་བཏགས་སྤ་པ་ཡི་སྟ་ཅ་ཅ་ན་རོ་ཅོ་ད་གཅོད་ཟེར་ཏེ་གཉིས་འབྲི་སྲོལ་ཁག་གཉིས་ཙོགས་ཤིག་ཡོང་དོ། ཏེ་ནེ་མང་ཆེ་བ་ན་ཏེ་ནེ་ང་དང་ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ཏེ་བྲིས་སེ་ཡོད་ནོག། སྐྱོད་པ་ཏེ་བོ་ནོག། ད་སྐྱོད་པ་གཅོད་ཟེར་ཁན་ནི་ཚིག་པོ་ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ར་ཅིག་དང་མཉམ་པོ་ཏེ་ནེ་ང་དང་ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ཁན་ནི་ཚིག་པོ་བྲིས་སེ་ཡོད་ན་ཏེ་བོ་ང་དང་ཅི་ཨ་ཟུག་གོ་གྱུར་ར་ནོག་ཟེར་ན་ཅི་ཏོང་ཞིག་བཅད་ཅེས་ཨ་ལ། གཅོད་ཟེར་ནོག་པ། ང་དང་ཤིང་ཨི་ཤིང་པོ་བཅད་དགོས་ཤེས་འདུག་གེ་ཟེར་ན་མ་འོངས་པའི་ཚིག་ཙོགས་ཤིག་ན། གཅོད་ཟེར་ན་ང་དང་ད་སྐུལ་ཚིག་ཟེར་ཆ། སྐུལ་ཚིག་མི་ཞིག་གི་ཅི་ཏོང་ཞིག་གཅོད་ཟེར་ཏེ་ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ནོག་པ་ལ། བ་ཨི་ཤིང་པོ་གཅོད། ཡ་ཨི་ཨ་ཟུག་པོ་གཅོད། ཨི་སྐུད་པ་བོ་གཅོད། ཨི་ཟུག་ཞིག་གཅོད། ཨ་ཟུག་ཞིག་གཅོད་ཟེར་ནོག་པ་ལ། ཏེ་ནེ་ང་དང་འོ་ད་ཡང་ཅི་ཟེར་ནོག། ང་དང་ཅི་སྦག་མ་གཅོད། མག་པ་གཅོད་ཟེར་ནོག་པ་ལ། གཅོད། ཁ་ཅིག་གི་བཅད་བཅད་ཟེར་ནོག། གཅོད་ཟེར་ནོག་པ་ལ། གོང་ལ་གཅོད་ཟེར་ནོག་པ། མ་བཅད་དེ་སང་ལ་གཅོད་ཟེར་ནོག་པ། འོ་ཏེ་ཤིང་གཅོད་ཟེར་ཙོགས། ད་ང་དང་ཏེ་ད་ཤིང་གཅོད་རག། ཡང་ང་དང་སྐུད་པ་གཅོད་ཟེར་ཤེས་རག། སྦག་མ་གཅོད་ཟེར་ཤེས་རག། མག་པ་གཅོད་ཟེར་ཤེས་རག། མི་འདྲ་མི་འདྲ་གཅོད་ཟེར་ཤེས་རག། ཨི་གཅོད་པོ་ཅི་ནོག་གོ་ན། ཀ་གཅོད་ནོག་གོ་ན། ཀ་གཅོད་ཅེས་ནོག་གོ་ན། ཏེ་བོ་ཟེར་ནོག་པ་ལ། ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ཁན་ནི་འབྲི་སྲོལ་པའི་ཀ་ང་དང་འགྲེལ་བ་རྒྱབ་པ་ཅིག་དང་མཉམ་པོ་གཅོད་ཟེར་ཅིག་དང་མཉམ་པོ་བཅད་ཅེས་ནོག། ཅི་བཅད་ཅེས་ནོག་ཞུ་ན། ཏེ་ནེ་ང་དང་ནང་ང་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་པའི་ཐོག་ནེ་རང་དོན་ཡིད་བྱེད་བཅད་ཅེས་ནོག། སྟོང་ཉིད་ཀྱི་ལྟ་བ་སྒོམ་པའི་ཐོག་ནེ་འཁོར་བའི་རྩ་བ་བཅད་ཅེས་ནོག། གཅོད་ཟེར་ཏེ་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་སྟེ་ཏེ་ནེ་ང་དང་རང་དོན་ང་ཟེར་ཁན་རང་དོན་ཡིད་བྱེད་ཀྱི་བསམ་པ་གཅོད། སྟོང་ཉིད་ཀྱི་ལྟ་བ་སྒོམ་པའི་ཐོག་ནེ་ཏེ་ནེ་འཁོར་བའི་རྩ་བ་གཅོད་ཟེར་ཏེ་ན། ད་ཀ་བོ་ཞིག་རག། གཅོད་ཟེར་ཁན་ཚིག་པོ་ཁོ་རེ་ཀ་ཏེ་ནེ་ང་དང་མ་དོན་དག་མ་ལྕིན་ཏེ་ཡོད་ཏེ་ན་ག་ལ། གཏིང་ཟབ་མོ་ཡོད་ཏེ་ན་ང་དང་། ཏེ་དོན་དག་ཧ་མ་གོ་བ་ཏེ་ཙམ་ཡང་ཧ་མ་གོ་བ་ཏེ་དོན་དག་ཀ་ཟུག་ཞིག་ཨིན་གཅོད་ཟེར་ཁན་བོ་ཁོ་རང་ཧ་མ་གོ་བ་ཏེ་ནེ་ང་དང་ཨ་ཟུག་ཅོ་ན་ཏེ་ང་དང་ཏེ་ཨམ་ཅིག་ཀ་ཟུག་ཁག་པོ་ནོག་ག་ལ། སྐྱོད་པ་ས་ན་ཨིན་ན་གཅོད་དེ་མར་ས་ཁོ་རང་ང་དང་གཅོད་བཏང་ཅིག་དང་མཉམ་པོ་གཅོད་བཏང་ཁན་ནི་ཏེ་མི་བ་མར་ས་ཁོ་རང་རང་རྒྱུད་ལ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་ཞིག་དགོས་ས་ནོག། ད་ཏེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་ཡང་དག་པ་མཐར་ཕྱིན་པ་བདེན་པ་ངོ་མ་ཁོ་རང་ང་དང་རྒྱུད་ལ་མེད་ནའང་ཏེ་ནེ་ང་དང་བདེན་པའི་ཏེ་ནེ་གཅོད་བཏང་ཁན་ནི་བཏང་ཅིག་དང་མཉམ་པོ་བདེན་པའི་གཞི་རྩའི་ཏེ་ནེ་མག་གདན་ཙོགས་པོ་ང་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་རྒྱལ་ལ་ཞིག་ ང་ཏང་སྒོམ་དགོས་ས་ནོག་ག་ལ། མཉམ་པོ་ཏེ་ནེ་ང་ཏང་འཁོར་བ་རྩ་བ་གཅོད་ཅེས་སི་ཕིའ་ཏེ་ནེ་སྟོང་ཉིད་ཀྱི་ལྟ་བ་བོ་རྒྱལ་ལ་ཞིག་སྒོམ་སྟེ་ཏེ་ནེ་ཏེའི་ཁ་ནེ་ང་ཏང་གཅོད་བཏང་ཅེས་ནོག། གཅོད་ཟེར་ཁན་ཚིག་པོ་ཁོ་ར་ཏེ་བོ་ནོག་ག་ལ། གཅོད་ད་གཅོད་ཟེར་ཁན་ཚིག་པོ་ཁོ་རང་ཀ་བོ་ཆ་ཆ་ན་གཅོད་ད་གཅོད་ཟེར་དུ། ད་ཏེ་ཟུག་མ་ནག་མོལ་ན། ཏེ་ནེ་ཉི་ཤེ་ཏེ་ཟུག་ཞིག་མན་ཆད་རག་པ་ཏེ་ཟུག་ཞིག་མ་ནག་མོལ་ན་ཏེ་ནེ་ཀ་བོ་ཆ་ཆ་ན་གཅོད་ཟེར་ཁན་པོ་ཀ་རུ་ཨ་ཟུག་འགྲེལ་པ་རྒྱབ་ཆེ་ན་ལ་ང་ད། ཁག་ཅིག་ཞུ་ག་ནོག་ཀྱག། གཅོད་ཟེར་ཅིག་དང་མཉམ་པོ་ཏེ་ནེ་གཟུགས་པོའི་ཆ་ཤས་ཚང་མ་བཅད་དེ་སྦྱིན་པ་གཏོང་ཟེར་ཙོགས་ལ། ཏེ་བོ་ང་ད་ས་པ་ཏ་པ་པས་ཏ་ཅ་ན་གཅོད་ད་གཅོད་ཟེར་ཁན་ད་སོ་སོ་ལེབ་པ་ནོག་ཏེ་བོ། ཀ་བོ་ཆ་ཆ་ན་གཅོད་ད་གཅོད་ཟེར་ཁན་དོན་དག་པོ་ཁོ་རང་ཏེ་ན་ང་ད་ཕྱག་སྤོས་ནས་ན་འགྲེལ་བཤད་རྒྱབ་ཏེ་ཡོང་དུ་ཏེ་ན་འོ་ན། ཤོད་པ་ད་ངས་ཏེ་བོ་ཞུ། གཅོད་ཟེར་ཁན་ནི་ཚིག་པོ་ཀ་བོ་ཆ་ཆ་ན་གཅོད་ད་གཅོད་ཟེར་ཁན་ནི་ཚིག་པོ། ཅི་གཅོད་ཟེར་ཏེ་ནག་ཟེར་ན། ཏེ་བོ་འགྲེལ་བཤད་ནོག་ང་ཏང་ཏེ་བོ་བསམ་དགོས། བྱམས་སྙིང་རྗེ་བྱང་ཆུབ་ཀྱི་སེམས་བསྒོམས་པའི་ཐོག་ནས་རང་དོན་ཡིད་བྱེད། རང་དོན་ཡིད་བྱེད་ཟེར་ན་ང་ཟེར་ཁན་ནི་བསམ་པ་ནམ་ཡིན་ནའང་ཡོད་ད། ང་ཏང་ཚང་མ་ལ་ངའང་འདྲེས་ཟེར་ན་ཉེ་ཞ་ཁག་ཅིག་འདྲེས་སོ་འགྲོ་ལ་ང་ཟེར་ཁན་ནམ་ཡིན་ནའང་ང་དེ་རང་དེ་མགོ་བོར་ཆེ། ཅི་ཞིག་ཡིན་ན་འོ་དེ་བསམ་པ་ང་ཏང་ཡོད་ཨ། གཞན་མ་ཅི་ཆ་ན་སོང་གཞན་མ་མ་ནེ་བསམ་པ་མི་བཏང་ག་རང་ཟེར་ཁན་འོ་དེ་བསམ་པ་བོ་བོར་ཏེ་ཨ་ལ། ཏེ་ནེ་རང་དོན་ཡིད་བྱེད་ཀྱི་བསམ་པ་བོར་ཏེ་བྱང་ཆུབ་ཀྱི་སེམས་གཞན་ཕན་བྱང་ཆུབ་ཀྱི་སེམས་སྒོམ་ཅེས། ཏེ་བོ་རང་དོན་ཡིད་བྱེད་ཀྱི་བསམ་པ་སྒོམ་པའི་ཐོག་ནེ་ཏེ་ནེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་པའི་ཐོག་ནེ་གཞན་དོན་རང་དོན་ཡིད་བྱེད་ཀྱི་བསམ་པ་བཅད་ཅེས། ཏེ་ནེ་སྟོང་ཉིད་ཀྱི་ལྟ་བ་སྒོམ་པའི་ཐོག་ནེ་སྟོང་པ་ཉིད་ཡང་ན་རྫོགས་པ་ཆེན་པོ་སྒོམ་པའི་ཐོག་ནེ་འཁོར་བའི་རྩ་བ་བདག་འཛིན་མ་རིག་པ། ཏེ་བོའང་ཡང་ང་ཟེར་ཁན་ནི་ཐུག་པ་ནོག། བདག་འཛིན་མ་རིག་པ་གཅོད་པས་ན་གཅོད་ཅོ་ནོག་ག་ལ། གཅོད་པ་ཟེར་ན་ད་ངས་ཏེ་བོ་ཞུ་ཅེས་ཡིན། ང་ཏང་གཅོད་ཚར་ལ་མཛད་ཁན་མང་པོ་ཡོད་ཀྱག། མང་པོ་ཞིག་གཅོད་ལབ་པ་སྐྱོད་ད་ནོག་ག་ལ། ད་དེ་རིང་ངས་ཨིན་ན་ཚིག་པོ་འགྲེལ་བཤད་འདི་ནས་གཅོད་ལབ་པ་སྐྱོད་ད་མཛད་ད་ནོག་ག་ལ། ད་ཁ་ཅིག་དུས་སུ་ཞུ། ང་མ་ནེ་གཅོད་ཅིག་མ་ནེ་ཤེས་ས་མི་རག། གཅོད་དུ་མ་ནེ་ལབ་པ་ཞིག་སོང་པ་ད་རྒྱལ་ལེགས་མ་ནེ་ཤེས་ས་མི་རག་ཟེར། ཀ་ཟུག་ཤེས་ས་མི་རག་ཟེར་ན་ཨི་ཀ་ནེ་མདའ་རུ་ཨི་ཟུག་ད་ཧྲོག་ག་ཅིག་དང་མཉམ་པོ་ཏི་ལུ་བཟོ་ས་མི་རག། ཏི་ལུ་ཧྲོག་ས་ཅིག་དང་མཉམ་པོ་མདའ་རུ་བཟོ་ས་མི་རག། མ་ནེ་ང་གཅོད་ཤེས་ཅེས་མི་རག་ཟེར་དོ། ཏེ་ནེ་གཅོད་ཟེར་ཁན་པོ་མདའ་རུ་ཏི་ལུ་ཧྲོག་ཅེས་ཤིག་པོ་ཞིག་དང་མི་རྐང་བཏང་ཅེས་ཤིག་པོ་ཞིག་ཀ་ནེ་ཏོག་གཅོད་པོ་ཐག་ཆོད་ད་མ་ནོག་ག་ལ། ཏེ་བོ་ཕྱིའི་གཅོད་པ་ཞིག་དང་ང་ཏང་གཅོད་དེ་ཨ་ཟུག་ཞིག་ནོག་མ་ནེ་ནང་སེམས་མི་གཅོད་བདེན་པ་ཁོ་རང་གཅོད་ཤེས་དང་མ་ཤེས་ཟེར་ཁན་པོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་མ་ཏེ་ནེ་ང་ཏང་ཐོས་པ་ཡོང་དགོས་ས་ནོག། སྒོམ་པ་ཡོང་དགོས་ས་ནོག། སྟོང་ཉིད་ཀྱི་ལྟ་བ་ཡང་ན་རྫོགས་པ་ཆེན་པོ་ཐོས་པ་དང་སྒོམ་པ་ཡོང་དགོས་ས་ནོག། འོ་ད་ཏེ་གཉིས་ཀ་ཧ་གོ་སེ་སེམས་མི་གཏིང་ནེ་སློབ་སྦྱོང་ཡོད་དེ་ཏེ་ཐོག་ག་པ་ཇི་མ་ཇི་བཞིན་ཕྲ་ཞིང་གསལ་བ་ཧ་མ་གོ་ནའང་ཏེ་ཐོག་ག་ཏེ་ནེ་ང་ཏང་100་རེ་ནང་ནེ་10%་ཡང་ན་20%་ཡང་ན་100ནང་ནེ་10་20་ཞིག་ཧ་གོ་ན་ཏེ་ནེ་ང་ཏང་གཅོད་བཏང་ཅེས་པོ་ཧ་གོ་ཅེས་ནོག། མ་ན་ཕི་ལོག་ནེ་མདའ་རུ་ཧྲོག་ཅེས་ཤིག་དང་ཏེ་ནེ་ང་ཏང་ཏི་ལུ་ཧྲོག་ཅེས་ཤིག་དང་ཏེ་ནེ་མི་རྐང་བཏང་ཅེས་ཅིག་པོ་ཞིག་ཤེས་མ་ཤེས་ཤིག་ང་གཅོད་ཤེས་མ་ཤེས་ཟེར་ན་ཏེ་བོ་བདེན་པའི་གཅོད་ངོ་མ་ཤེས་ཁན་ཅིག་ཏེ་ཟུག་ཤིག་མ་གོ་ཅེས་སོང་ཅེ་ན་མ་ཚད་ཏེ་ནེ་བདེན་པའི་སྔོན་བྱོན་བླ་མ་སྐྱེས་ཆེན་དམ་པ་ཚང་མའང་ཏེ་ནེ་སེམས་པ་སྐྱོ་ཅེས་ནོག་ག་ལ། ཏེ་ཟུག་གདུལ་བྱ་རེ་མཐོང་ཅིག་དང་མཉམ་པོ་གཅོད་ཟེར་ཁན་པོ་མདའ་རུ་ཞིག་དང་ཏི་ལུ་ཞིག་དང་ང་ཏང་མི་རྐང་བཏང་ཅེས་ཅིག་པོ་ཞིག་ཀ་ནེ་ཤེས་མ་ཤེས་ཤིག་ག་ཐག་ཆོད་ཏེ་ཅིག་པོ་ཞིག་ག་འདུག་ག་ཡོད་ན། ཏེ་མན་པ་ནང་སེམས་མི་ཐོག་ག་ང་ཏང་ཅོ་དགོས་ཤེས་པོ་ཁག་ཅན་ནོག་ག་ལ། ང་ཏང་ཚང་མ་ནོག་ག་ལ། ཤོད་པ་ངས་ཨི་ཀ་ཏེ་བོ་ཞུས་སེ་ང་ཅོ་ཁན་ནི་ཉེ་ཞ་ཅོ་ཁན་མ་ནོག། ཏེ་ཟུག་སྤེ་ར་མ་ནེ་མ་ནོག་ག་ལ། ང་ཏང་ཚང་མ་མཉམ་པོ་ཏེ་ཟུག་ཞིག་ཅོ་དགོས་ཤེས་འདུག་ཧེ། ང་ཏང་ཚང་མས་སུ་ཞིག་གི་ཅོ་ཚར་ལ་ན་ཨི་ཟུག་བསམ་པ་རེ་བཏང་དགོས་ས་ཅིག་འདུག་ཟེར་ཏེ་ཨི་ཕྱག་སྤོས་ནེ་ན་ཨི་ཟུག་འདུག་ཟེར་ཏེ་ངས་ལོན་ཕུལ་ཏེ་ནོག། ཡོ་ཅང་ང་ཨ་ཟུག་གོ་ང་ཤེས་མདོག་ཞིག་ད་ཏེ་ངས་ང་ཅོ་ཁན་ཅོ་ཉེ་ཞ་མ་ཅོ་ཁན་ཙོགས་ཤིག་ག་ཀ་ཡང་མ་ན་ཅི་ཟེར་ཆེ་ན་ངས་བསླབ་བྱ་བཏང་ཁན་ཅིག་ཙོགས་ཤིག་མི་ཆེན་མོ་རྩ་བ་ཉིད་ནེ་བདེན་པའི་ནང་ཁུ་ཏེ་ཏེ་ཟུག་བིལ་ཀུལ་མ་ན་ལ་པད་སེ་ང་ཏང་ཚང་མས་ཏེ་ཟུག་ཞིག་ཅོ་དགོས་ཤེས་འདུག་ཟེར་ངས་ལོ་ནེ་ཚུར་ལ་ཞུས་སེ་ཉེ་ཞའོ་ན་འོ་ཨི་ཟུག་ཞིག་ཅོ་དགོས་འདུག་གེ་ཨི་ཟུག་ཞིག་བཏང་དགོས། ང་ཏང་ཚང་མས་ཅོད་ནེ་བཏང་ནོག། ཏེ་ཉེ་ཞ་མང་པོ་ཞིག་ཅོད་ཚར་ལ་ནོག། ཏེ་ནེ་ཨི་འུན་ཧ་གོ་སེ་ཅོད་ཚར་ན་བདེན་པའི་རང་སྤྲོ་བ་ཡོད་དེ་ནོག་པ། ཏེ་ནེ་བདེན་པའི་མིག་ནེ་མཆི་མ་ཤོར་ར་ནོག། ཏེ་ནེ་བདེན་པའི་རང་ཏེ་ནེ་ང་ཏང་དྲོད་པོ་ཡོད་དེ་ན་ཅོད་ད་རུང་ཅི་ད་ཉམ་པོ་ཏེ་ནེ་ང་ཏང་མདའ་རུ་ཞིག་ཧྲོག་ན་ཏི་ལུ་ཞིག་ཧྲོག་ན་མི་རྐང་ཅིག་ད་ན་བདེན་པའི་སེམས་མི་གཏིང་ང་ཉམས་རྟོགས་ཡོད་ན་ཏེ་ནེ་ཏེ་སེལ་ཕི་ནན་ལོང་ཡོད་མ་ནོག། ནག་ཤ་རྒྱབ་ལོང་ཡོད་མ་ནོག། ཏེ་ནེ་སེམས་མི་གཏིང་ན་བདེན་པའི་ཉམས་རྟོགས་འཁྲུངས་ཏེ་བླ་མའི་བྱིན་རླབས་ཏེ་ནེ་འབྱུང་བ་ནོག། སེམས་མ་བདེ་བ་སྐྱེ་དང་ཏེ་བོ་བྱིན་རླབས་འབྱུང་ཏེ་ན་བྱིན་རླབས་ཟེར་ན་རྡོག་རྡོག་ག་བབས་སེ་ཡོང་བཏང་ཅེས་ཅིག་དང་ཆེན་མོ་ཆ་ཆ་ཅིག་དང་ང་ཏང་རེ་མོས་ཆ་ཅེས་ཤིག་ཅང་མེད་ཀྱག། སེམས་མི་སྐྱིད་ལ་ཆོས་པོ་ཅོས་སེ་སེམས་མི་སྐྱིད་ལ་བདེ་བ་ཡོད་ན་ཆོས་སི་བྱིན་རླབས་འབྱུང་ཏེ་ན་འོ་ཏེ་ནེ་བྱིན་རླབས་འབྱུང་། ཧ་ལས་བདེན་པའི་རང་ཏེ་བོ་ཡིན་ནོག་མ་ནེ་ཏེ་ནེ་སེམས་མི་ཀ་ཅང་མེད་ཏེ་ཟུག་ཤེས་ཡ་ཟུག་ཆོས་ན་ཏེ་ཕན་ན་མ་ནོག་ལ། ཤོད་པ་ས་ན་ཏེ་བོ་ནོག། ཅོད་ལབ་ཁན་ཅོད་ལབ་ཟེར་ར་ཅིག་དང་ཉམ་པོ་མདའ་རུ་ཏི་ལུ་ཞིག་དང་མི་རྐང་བཏང་ཅེས་ཅིག་པོ་ཞིག་ལབ་ཅེས་ཅིག་པོ་ཞིག་ངས་ཅོད་ལབ་ཟེར་ཁན་ད་ཏེ་ཟུག་སྤེ་ར་ཅང་མ་ནོག། ཅོད་ལབ་ཁན་ནི་མི་དབང་ཏེ་ཟུག་ཚལ་དང་ཅིག་པོ་ས་ནོག་ཀི་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་རྫོགས་པ་ཆེན་པོ་ལ་སོགས་པ་ཏེ་དག་གུན་མ་རྩེ་ཧ་གོ་ཁན་ཅིག། ཏེ་བོའི་ཐོག་ག་འགྲེལ་བཤད་རྒྱབ་པའི་ཐོག་ནེ་ཏེ་བོའི་ཐོག་ག་ཏེ་ནེ་ཨི་ཟུག་ནོག་བསམ་པ་ཀུན་སློང་ཏེ་ནེ་ཁུར་སྟངས་ཀུན་བསམ་པ་ཁུར་སྟངས་ག་ཟུག་ཞིག་ཨིན། ལྟ་བ་ག་ཟུག་ཞིག་ཁུར་དགོས་ཤེས་ཨིན། ག་ཟུག་ཡོང་དགོས་ཤེས་བྱམས་སྙིང་རྗེ་ག་ཟུག་ཞིག་ཨིན། རྫོགས་པ་ཆེན་པོ་ཟེར་ན་ག་ཟུག་ཞིག་ཨིན། ཏེ་ཚང་མ་ཞིབ་ཞིབ་གསལ་གསལ་ཧ་གོ་མཁན་ཅིག་ཐོག་ནེ་ཏེ་ནེ་ང་ཏང་གཅོད་ལབ་བ་ནོག། མ་ན་ད་རུང་ཏྲི་ལུ་སྲོག་ཆད་ཞིག་པོ་ཞིག་དང་ཏེ་ནེ་ང་ཏང་ཏེ་ཨ་ཟུག་མི་རྐང་བཏང་ཅེས་ཅིག་པོ་ཞིག་ཁོ་སུ་ཞིག་ཨིན་ནའང་ལབ་ཉན་ཅེས་ནོག་པ། དང་ཏེ་ར་ནང་པ་མན་མཁན་ཕྱི་རྒྱལ་པ་ཨ་ཟུག་ནང་པ་མན་མཁན་ནི་ཕྱི་རོལ་པ་ཏེ་ནེ་ང་ཏང་མི་འདྲ་མི་འདྲའང་ཁོ་ད་རུང་ཏྲི་ལུ་ཏེ་ནེ་ང་ཏང་མི་རྐང་བཏང་ཅེས་ཁོ་མུ་སྟེགས་པ་མང་པོའང་ཡོད་ཀྱག་ག་ལ། ཏེ་ཟུག་ལབ་ཉན་ན་ནོག། ཁོ་ན་ཏེ་ཚང་མ་ཆོམ་བཅུག་སྟེ་ལྟད་མོ་ཅོས་སེ་སྲོག་བཅུག་ཅེས་ཏེ་ཟུག་ཉན་ན་ནོག་ག་ལ། ཏེ་མན་པ་ང་ཏི་ནང་བསམ་པའི་ཐོག་ནེ་གཙོ་བོ་ནང་པ་སངས་རྒྱས་པ་ཟེར་ཅིག་དང་མཉམ་པོ་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པའི་ཐོག་ནེ་འགྲེལ་བཤད་རྒྱབ་པ་ཅིག་དང་མཉམ་པོ་ཏེ་ཐོག་ག་ཏེ་ནེ་ང་ཏང་ལབ་མཁན་བོའང་ཏེ་ཟུག་ཞིག་ཧ་གོ་མཁན་ཅིག་དགོས་ས་ནོག། ཏེ་ཐོག་ག་ཐོས་པ་ཡོད་མཁན་སྒོམ་པ་ཡོད་མཁན་མ་རྩ་ནེ་ད་ཐོས་བསམ་སྒོམ་གསུམ་ཡ་མ་བྲལ་བ་ཡོད་མཁན་ནི་ཏེ་ཟུག་ཞིག་ཡོད་ན་ཏེ་ནེ་རང་ཏེ་ཡོད་པའི་ཐོག་ནེ་གཞན་མ་ལབ་པ་ཅིག་དང་མཉམ་པོ་ཨ་ལབ་མཁན་ཨ་སྦྱང་མཁན་ནི་མི་ཡོད་ནའང་བདེན་པའི་ཏེ་བ་ཡིད་སྨོན་སྐྱེ་ནོག། དད་པ་སྐྱེ་ནོག། སྦྱང་སྙིང་བྲོ་ནོག། སྦྱང་ཅིག་དང་མཉམ་པོ་ཨ་ཟུག་ཡོང་ནོག་ག་ལ། ཏེ་ལབ་མཁན་ཨིན་ནའང་བདེན་པའི་ཨ་ཟུག་ཨིན་ན་མ་ན་ཏེ་ནེ་ཏེ་ཅང་གང་མེད་ད་རུང་ཏྲི་ལུ་སྲོག་ཆད་ཅིག་པོ་ཞིག་དང་ང་ཏང་ཏེ་ཟུག་ཅིག་པོ་ཞིག་གཅོད་ཐག་ཆོད་ཅིག་ཞིག་ཏེ་ཟུག་ཞིག་མ་ན་མ་ནོག། གཅོད་ཟེར་མཁན་ནི་ཆོས་པོ་ཞིག་ཏེ་ན་ང་ཏང་ངས་མདང་ཞུ་མེད་ན་གསང་བའི་ནང་ནེ་གསང་བ་ཞིག་ཏེ་ཟུག་ཞིག་ཤོད་ད་ནོག། འོ་ད་གཅོད་ཟེར་ན་ཏེ་ཟུག་ཞིག་ག་ང་ཏང་འགྲེལ་བཤད་རྒྱབ་པ་ནོག་ག་ལ། ད་ཡང་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་རོ་སྤྱོ་ད་སྤྱོད་ཟེར་ཏེ་ཡང་འབྲི་སྟངས་ཅིག་ཏེ་ཟུག་ཞིག་ཡོད་ཀྱག་ཤོད་ད། ངས་གཅོད་ཟེར་མཁན་ག་འགྲེལ་བཤད་ཞུས་ཟེར་ན་ཁེ་ཉེ་ཞ། ཀ་འོག་ཅ་ཅ་ན་གཅོད་ཟེར་ན་དག་ས་ཏེ་ཚང་མ་ཞུས་ཟེར་ནོག། ད་ད་རུང་སྤྱིར་བཏང་ཏེ་དང་འབྲེལ་ལོ་ཏོ་ནི་མ་མང་པོ་ནོག། ཨིན་ན་ཁོ་རང་འགྲེལ་བཤད་རྒྱབ་ཅེས་མང་པོ་འདུག་པ། ད་ཏེ་ཀོ་ང་ཏང་སྟིང་ནེ་ཀུ་ལེ་ཀུ་ལེ་ཉུང་ཉུང་ཅོས་སེ་ཡོང་ཅེས་ནོག། ད་ཡང་ཡི་གེ་འབྲི་སྟངས་ཀྱི་གཅོད་ཟེར་ཅིག་དང་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་རོ་སྤྱོ་ད་སྤྱོད་ཟེར་ཏེ་ཡོད་ནོག། ཨིན་ནའང་དོན་དག་སྙིང་པོ་ང་ཏང་ཏེ་ན་ཀ་ལེབ་བ་ནོག། ལེབ་ཅེས་དག་ས་ཏེ་ཀ་ལེབ་བ་ནོག། ཨིན་ནའང་དག་ས་གཅོད་ཟེར་མཁན་པོ་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་རོ་སྤྱོ་ད་སྤྱོད་ཟེར་མཁན་པོ་ང་ཏང་སྤྱོད་པའི་སྤྱོད་པོ་ནོག། ཨ་མི་བོ་སྤྱོད་པ་རྒྱལ་ལ་འདུག། ཡ་རབས་འདུག། བཟང་པོ་འདུག་ཟེར་ན་སྤྱོད་པ་རྒྱལ་ལ་འདུག། ཨ་མི་བོ་སྤྱོད་པ་རྒྱལ་ལ་མི་ནུག་ཟེར་ཙོགས་ཟ། ཏེ་སྤྱོད་པའི་སྤྱོད་ཏེ་ལ་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་རོ་སྤྱོ་ད་སྤྱོད་ཡོད་ནོག། འོ་ན་ཏེ་ནེ་ང་ཏང་ཀ་སྤྱོད་པ་བོ་ནོག། སྤྱོད་རབས་དུས་རྒྱུན་ནེ་ཡ་རབས་སྤྱོད་བཟང་ཟེར་མཁན་པོ་སྤྱོད་པ་བོ་ཅོ་བ་ས་ནོག། ཏེ་བོ་སྤྱོད་ཟེར་ནོག་ཟེར་ན་ཏེ་བོ་མ་ནོག། སྤྱོད་ཟེར་མཁན་པོ་བྱང་ཆུབ་སེམས་དཔའི་སྤྱོད་པ། ཀ་བོ་ཕར་ཕྱིན་དྲུག་ཉམས་སུ་ལེན་པའི་བྱང་ཆུབ་སེམས་དཔའི་སྤྱོད་པ་ཡོད་ཀྱག་པ། ཏེ་སྤྱོད་པ་ཉམས་སུ་ལེན་པའི་ཆ་ནེ་སྤྱོད་ཟེར་ནོག་ལ། སྤྱོད་སྟངས་ཅིག་དང་མཉམ་པོ་ཕར་ཕྱིན་དྲུག་སྦྱིན་པ། ཚུལ་ཁྲིམས། བསམ་གཏན། བརྩོན་འགྲུས། ཤེས་རབ། ཏེ་ནེ་ང་ཏང་ཨ་ཟུག་ཞུས་སེ་ཡ་ལ། སྦྱིན་པ། ཚུལ་ཁྲིམས། ཏེ་ནེ་ང་ཏང་བརྩོན་འགྲུས། བསམ་གཏན། ཤེས་རབ་ཞུས་སེ་ཡ་ལ། ཏེ་ནེ་ང་ཏང་ཏེ་ཀ་ནེ་ཏེ་ནེ་ང་ཏང་ཅི་ཟེར་ཅེ་ན་ཕར་ཕྱིན་དྲུག་དང་འབྲེལ་བའི་ཐོག་ནེ་ཏེ་ནེ་ང་ཏང་ཅི་ཟེར་ཅེ་ན་ཉམས་སུ་ལེན། ཏེ་ཞུ་ནོག། ཏེ་ཞུ་ཅིག་དང་མཉམ་པོ་སྦྱིན་པ་ཞུ་ཅིག་དང་མཉམ་པོ་ང་ཏང་སྦྱིན་པ་ཏེ་ལ་མང་པོ་ནང་ལ་གསུམ་ཙོགས་ཤོད་དེ་ན་ད་ཏེ་ཚང་མ་མ་ཞུ་བ་ལ། ད་ཤོད་པ་ས་ནེ་སྦྱིན་པ་ཉམས་ལེན་དང་ཚུལ་ཁྲིམས་ཀྱི་ཉམས་ལེན་དང་ཏེ་ནེ་ང་ཏང་བསམ་གཏན་གྱི་ཉམས་ལེན་དང་ཏེ་ནེ་བརྩོན་འགྲུས་ཀྱི་ཉམས་ལེན་དང་ཤེས་རབ་ཀྱི་ཉམས་ལེན་ཟེར་དང་ཏེའི་ནང་ནེ་ཙོགས་ནོག། ཤེས་རབ་ཀྱི་ཉམས་ལེན་ཏེ་ལ་ད་ཅི་ང་ཏང་ཞུ་མཁན་ཙོགས་ན་ཡང་རྫོགས་པ་ཆེན་པོ་ཡིན་འགྲོ་ཡང་ན་སྟོང་པ་ཉིད་རྫོགས་པ་ཆེན་པོ་ཅི་ཞུ་ནོག། འོ་ད་ཏེ་བོའི་ཉམས་ལེན་ནི་ཐོག་ནེ་སྦྱིན་པའི་ཉམས་ལེན་ནི་ཐོག་ནེ་ཏེ་ནེ་ང་ཏང་ཨ་ཟུག་ཅོ་ཅེས་སུ་ཀྱག་ལ། ད་ཏེ་སྦྱིན་པའི་ཉམས་ལེན་ནི་ཐོག་ནེ་ང་ཏང་སྤྱོད་ཚར་ཅེས་སུ་ཀྱག། ཏེ་སྦྱིན་པའི་ཉམས་ལེན་སྤྱོད་ཟེར་ན་འོ་ད་མདོར་ན་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་སྤྱོ་ད་སྤྱོད་ཟེར་ར་ཅིག་དང་མཉམ་པོ་ཏེ་ཚིག་པའི་འགྲེལ་བཤད་ཞུ་ཅིག་དང་མཉམ་པོ་ཏེ་སྤྱོད་པོ་ཁྱེར་ཏེ་ན་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་པ་ཉམས་སུ་ལེན་པའི་ཐོག་ནེ་ཏེ་ནེ་ང་ཏང་ཨ་ཟུག་ཟེར་ར་ཅིག་དང་མཉམ་པོ་ཏེ་བོ་སྤྱོད་ཟེར་ཏེ་ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་སྤྱོ་ད་སྤྱོད་ཟེར་ཏེ་ཡོད་ནོག་སྤྱོད་ད། འོ་ཏེ་ཅིག་ཨིན་ནོག་ལ། ད་དེ་རིང་ཏེ་གཉིས་ཀའི་ཀ་མ་ནེ་མི་ཞུ་བ་ལ། ད་ཡང་ཐོ་རེ་ནེ་ང་ཏོག་ལ་གོ་མ་སྔོན་ལ་འོ་ཡི་སྤྱོད་དང་འབྲེལ་བའི་ཐོག་ནེ་སྤྱོད་ཨི་ཟུག་ཞིག་ནོག་ཨ་ཟུག་ཞིག་ནོག་ཟེར་ཏེ་ཞུ། ཏེ་སྟིང་ནེ་རྣམ་ཐར་པོ་ཞུ། ད་སྤྱོད་པ་འུ་ཟུག་ཞིག་ནོག། ད་ཏེ་སྤྱོད་དེ་ཏེ་ནེ་ང་ཏང་སྲོལ་གཏོད་པ་པོ་ཏེ་ནེ་ང་ཏང་ཕ་དམ་པ་སངས་རྒྱས་ཏེ་ནེ་ཁོང་བཞུགས་ཏེ་ན་བཞུགས། སྤྱོད་པ་ཏེའི་སྐོར་ལ་ཏེ་ནེ་རྣམ་ཐར་རེ་ནང་ནེ་ཏེ་ནེ་ཁོང་འཁྲུངས་ས་བོ་ཁྱེར་ཏེ་ན་མདང་ཞུ་མཁན་ཙོགས་ལྷོ་ཕྱོགས་རྒྱ་གར་ལྷོ་ཕྱོགས་ས་འཁྲུངས་མཛད་དེ་ནོག། ཏེ་ནེ་ས་བོ་ཕྱོགས་ཀ་ཏེ་བོའང་རྗེ་བཙུན་སྒྲོལ་མའི་གནས་རི་བོ་པོ་ཏ་ལའི་ཏེ་ནེ་པོ་ཏ་ལ་ནེ་ཏེ་ནེ་ཐག་ཉེ་མོ་ཐག་རིང་མེན་པ་ཡང་ན་རི་བོ་པོ་ཏ་ལ་དང་ཐག་ཉེ་མོ་འཁྲུངས་ཏོ་ཨ་ཇུ། རི་བོ་པོ་ཏ་ལ་ཞུ་ཅིག་དང་ང་ཏང་སི་རིབ་ཏེ་བོ་གོ་ནོག། དང་དེ་རིང་ང་ཏང་པོ་ཏེ་ན་རྩེ་ཕོ་བྲང་པོ་ཏ་ལ་ཞུ་སེ། བདེན་པའི་ངོ་མ་པོ་ཏ་ལ་བོ་ཀ་ནེ་ཞུ་ནོག་ཞུ་ན་རྗེ་བཙུན་སྒྲོལ་མའི་གནས་ཏེ་ནེ་ལྷོ་ཕྱོགས་རི་བོ་པོ་ཏ་ལ་ཞུ་ནོག། ལྷོ་ཕྱོགས་ས་ཏེ་བོའི་མིང་བོ་ང་ཏང་ཨ་ཟུག་གོ་རྩེ་ཕོ་བྲང་པོ་ཏ་ལ་བཏགས་སེ་ནོག་པ་ལ། གཙོ་བོ་རྩ་བའི་རྗེ་བཙུན་སྒྲོལ་མའི་གནས་ནོག་ག་ལ། པོ་ཏ་ལ་ཞུ་མཁན་བོ་པོ་ཏ་ལ་ཡི་གནས་མཆོག་ནེ་ཞུ་རོ། ཏེ་ནེ་ང་ཏང་སྒྲོལ་མའི་ཏེ་ནེ་གོ་མ་སྒྲོལ་མ་ཏོན་ན་ཅིག་དང་པོ་ཏ་ལ་ཡི་གནས་མཆོག་ནེ། སྤྱོད་པ་པོ་ཏ་ལ་ཡི་གནས་མཆོག་གནས་ན་ཏེ་ནེ་རྗེ་བཙུན་སྒྲོལ་མ་བཞུགས་སོང་ཀྱག། པོ་ཏ་ལ་ཞུ་མཁན་བོ་རི་བོ་པོ་ཏ་ལ་ཀ་ནེ་ཡོད་ཀྱག་ཟེར་ན་ཏེ་ནེ་ང་ཏང་ལྷོ་ཕྱོགས་ས་ཡོད་ཀྱག་ག་ལ། ས་བོ་ཕྱོགས་ག། སྤྱོད་པ་ས་ན་ཏེ་རི་བོ་པོ་ཏ་ལ་དང་ཐག་ཉེ་མོ་ཡོད་ཀ་ནེ་ཏེ་ནེ་འོ་ད་ཏེ་ཨ་ཟུག་ནེ་ ཏེ་རུ་ཏེ་ནེ་དག་ས་ང་དང་ཁོང་ཕ་དམ་པ་སངས་རྒྱས་པོ་འཁྲུངས་མཛད་ཀ་རག། ད་ཕ་དམ་པ་སངས་རྒྱས་པོ་ཏེ་ནེ་ས་ན་1900་ཨི་ཟུག་ཞིག་ད་2000་ཨི་ཟུག་ཞིག་ཟེར་ཙོགས་ང་དང་ཟེར་ནོག་པ། ཏེ་ཟུག་ཞིག་ང་དམིགས་བསལ་ལས་མཇལ་མ་ཐུབ་པ་ལ་རྣམ་ཐར་རྒྱས་བསྡུས་ཁག་ཅིག་མཇལ་པིན། ད་ཏེ་ཚང་མའི་ནང་སྤྱིར་བཏང་ཕ་དམ་པ་སངས་རྒྱས་མ་སྐུ་ཚེ་མ་རིང་མོ་བཞུགས་ཀ་ནེ་ཨ་ཟུག་འདུག། ལོ་500་དང་ཏེ་ཟུག་བཞུགས་ཀ་ནེ་ལོ་རྒྱུས་དང་ཏེ་ཟུག་མང་པོ་རྣམ་ཐར་འདུག་ག་ལ། སྐྱོད་པ་ཁག་ཅིག་ན་ཕ་དམ་པ་སངས་རྒྱས་ཏེ་ནེ་ཁོང་ཏེ་ནེ་མགོན་པོ་ཀླུ་སྒྲུབ་ནེ་མཇལ་ཏེ་ཡོད་ཀྱག། མགོན་པོ་ཀླུ་སྒྲུབ་པའི་སྐབས་པ་བཞུགས་སེ་ཡོད་ཀྱག་ཞུ་འདུག། ཏེ་ནེ་མཇལ་ཏེ་ང་དང་བོད་ཀྱི་ཏེ་ནེ་ང་དང་རྣལ་འབྱོར་བ་ཆེན་པོ་ཏེ་ནེ་རྗེ་བཙུན་མི་ལའང་ཏེ་ནེ་བོད་ལ་ཕེབས་ཏེ་ཁོ་ནེ་ཕ་དམ་པ་སངས་རྒྱས་རྗེ་བཙུན་མི་ལའང་མཇལ་ཏེ་ནོག་ཟེར་ཏེ་ཞུས་སེ་ཡོང་འདུག། སྐྱོད་པ་ཏེ་པ་ལ་མ་ལོ་ཧ་ལམ་མ་མང་པོ་ནོག་པ། མགོན་པོ་ཀླུ་སྒྲུབ་ཕྱི་ལོ་ང་དང་ས་ན་ཕྱི་ལོ་སེ་སྔོན་ནུ་ན་བྱུང་སྟེ་ནོག་པ་ལ་ཕེབས་སེ་ནོག་པ། སྐྱོད་པ་ས་ན་ལོ་གྲངས་ཚོགས་ཤིག་ཁོང་ཨི་ཟུག་ཤིག་འཁྲུངས་ཟེར་ཁན་མ་ཨ་ཟུག་གོ་དཀག་པོ་འདུག་ག་ལ། ཅི་ཡིན་ན་མ་ན་ཏེ་ནེ་ཁོང་ལོ་མ་སྐུ་ཚེ་མ་རིང་མོ་ལོ་500་600་བཞུགས་ཀ་ནེ་ཨ་ཟུག་འདུག། ད་ཅི་ཡིན་ན་མ་ན་ཏེ་ནེ་ཁོང་ད་རྒྱ་གར་ལྷོ་ཕྱོགས་ས་ཏེ་ནེ་ཁོང་འཁྲུངས་མཛད་དོག་ག་ལ། སྐྱོད་པ་ས་ན་1000་ཟེར་ཁན་དང་ཨི་ཟུག་ཨི་ཟུག་ཟེར་ཁན་པོ་ཞིབ་ཞིབ་སབ་སལ་ཅོས་སེ་ངས་ཨི་ཀ་ཞུ་ཐུབ་ཅེས་མི་ནུག་ག་ལ། སྐྱོད་པ་ཅི་ཡིན་ན་ཏེ་ནེ་ཁོང་རྒྱ་གར་ལྷོ་ཕྱོགས་ཏེ་ནེ་རི་བོ་པོ་ཏ་ལའི་ཉེ་འདབས་པ་ཏེ་ནེ་ཁོང་འཁྲུངས་མཛད་ཀ་རག། ཀ་བོ་ཁོང་ཡབ་པོ་ཁྱེད་ཡབ་ཏེ་ནེ་ཁོང་བརྩོན་འགྲུས་གོ་ཆ་ཞུ་ཁན་དང་ཏེ་ནེ་ཡུམ་མ་རི་ཏ་ཡང་ན་ང་དང་ཏིང་འཛིན་བཟང་མོ་ཞུ་ཁན་ནི་སྲས་སུ་ཏེ་ནེ་ཁོང་འཁྲུངས་མཛད་དོ། ཕ་དམ་པ་སངས་རྒྱས། ཏེ་ནེ་ཁོང་ང་ཏེ་ནེ་ཨ་ཟུག་གོ་མིང་སྲིང་ཏེ་ནེ་ཁོང་རང་རྩིས་ན་ཏེ་ནེ་བཞི་ཁོང་རང་རྩིས་ན་བཞི་འདུག་ཇུ། ཏེ་ནེ་ཁོང་ཨ་ཅོ་ཅིག་ཏེ་ཡོག་མ་ཏེ་ནེ་ཁོང་རང་ཏེ་ནེ་ཏེ་ཡོག་མ་ནོ་ཅིག་ཏེ་ནེ་ཡང་ཁོང་ང་སྲིང་མོ་ཅིག་ཏེ་ནེ་ཁོང་བཞི་བཞུགས་སེ་འདུག་ཅི་ན། སྐྱོད་པ་ཏེ་ནེ་ད་ཁོང་ཏེ་ནེ་ཕ་དམ་པ་སངས་རྒྱས་ཏེ་ནེ་ཁོང་ཁྱེར་ཏེ་ན་ཏེ་ནེ་ཨིད་ན་སྐུ་ཚེ་བོ་ཁྱེར་ཏེ་ན་ཕ་དམ་པ་སངས་རྒྱས་སི་ལྷོ་ཕྱོགས་ལ་འཁྲུངས་ཟ་ནེ་སྐྱེ་བ་ཏེ་ནེ་སྐུ་སྐྱེ་བརྒྱད་པ་བོ་ཨིན་ཀྱོག། ཏེ་སྔ་ལ་པཎྜི་ཏ་རྐྱང་རྐྱང་སྐྱེ་བ་བདུན་ནན་ཚར་ཏེ་འདུག་ཇུ། པཎྜི་ཏ་རྐྱང་རྐྱང་ཏེ་ནེ་སྐྱེ་བ་བདུན་སྐྱེས་བུ་དམ་པ་པཎྜི་ཏ་བསམ་གྱིས་མི་ཁྱབ་པའི་ཏེ་ནེ་སྐྱེ་བ་བདུན་ནན་ཏེ་ཨི་བོ་ཁྱེར་ཏེ་ན་སྐྱེས་བུ་དམ་པ་པཎྜི་ཏ་ཏེ་ནེ་བརྒྱད་པ་བོ་ཏེ་ནེ་ང་དང་ཁོང་སྐུའི་སྐྱེ་བ་ལེན་ཏེ་ན་ཇུ། སྐྱོད་པ་ཏེ་ནེ་ནམ་ཞིག་ཏེ་ནེ་ཁོང་ཏེ་ནེ་ཡབ་པོ་ཁྱེར་ཏེ་ན་རྒྱ་མཚོའི་ནང་ནོར་བུ་ནེ་ན་ཆ་ག་ནེ་ཏེ་བོ་ཕྱག་ལས་པོ་ཨིན་ཅི་འདུག། རྒྱ་མཚོའི་ནང་ཨ་ཟུག་གོ་ཚོང་པ་ད་རྒྱ་མཚོའི་ནང་ནོར་བུ་དང་ཏེ་ཟུག་ནེ་ན་ཆ་ག་ནེ་ཚོང་པ་ཨིན་ཅི་འདུག། ནམ་ཞིག་ཏེ་ནེ་ཁོང་ཏེ་ནེ་ཡབ་ཏེ་ནེ་འོ་ད་ཅི་ཟེར་ཏེ་རྒྱ་མཚོ་ཏེ་ནེ་ནོར་བུ་ནེ་ན་ཕེབས་པ་ཅིག་དང་མཉམ་པོ། ཕེབས་པ་ཅིག་དང་མཉམ་པོ་ཏེ་ནེ་ཁོང་ཁ་སར་པ་ཎི་གཙུག་ལག་ཁང་བཞུགས་སེ་ཏེ་ནེ་སྤྱན་རས་གཟིགས་ཁ་སར་པ་ཎི་གཙུག་ལག་ཁང་ཏེ་བོ་ཞིག་ཁོང་བཞུགས་སེ་ཅི་འདུག། ད་བ་ཕེབས་སེ་ཕེབས་པ་ཅིག་དང་ཏེ་ནེ་ཞག་ཅིག་ཏེ་ནེ་ཁོང་ཡབ་བ་ཏེ་ནེ་རྨི་ལམ་ཅིག་སལ་དོ་ཇུ། རྨི་ལམ་པོ་ཁྱེར་ཏེ་ན་ཏེ་ནེ་སྤྱན་རས་གཟིགས་ཏེ་ནེ་མི་དཀར་པོ་རྒྱན་ཁན་ཅིག་ཨ་ལ་ཐམས་ཅད་ཀྱིས་བརྒྱན་པ་ཡིད་དུ་འོང་བ་ཞིག་སྤྲུལ་ནེ་མདོར་ན་འཕགས་པ་སྤྱན་རས་གཟིགས་མི་དཀར་པོ་ཞིག་ག་སྤྲུལ་ཏེ་པ་བདེ་མོ་ལག་མོ་མཛེས་མོ་ཞིག་ག་སྤྲུལ་ཏེ་ཏེ་ནེ་ཁོང་ང་ཏེ་ནེ་ཡབ་བ་ཅི་མོལ་ཏོག་ཟེར་ན་ཏེ་ནེ་དེད་དཔོན་ཁྱོད་རང་ང་ལ་མཆོད་པ་གྱིས་དང་དེད་དཔོན་ཏེ་ནེ་ཁྱེད་རང་ཚོང་པ་ཉེ་རང་ང་ཕྱག་མཆོད་པ་ལ་སོགས་པ་ཏེ་ཟུག་ཅེས་ཏེ་བྱས་ན་ཏེ་ནེ་ཁྱོད་རང་དངོས་གྲུབ་མ་ཆེན་མོ་ཞིག་འཇུག་གིན་ཟེར་ཏེ་ཏེ་བོ་ཨ་ཟུག་གོ་གསུང་བ་མཛད་དོ། ཏེ་ནེ་ཡབ་ཏེ་ནེ་གཉིད་སད་དེ་སྟིང་ནེ་ཏེ་ནེ་ཏེ་བོ་རྨི་ལམ་བོ་ཨ་ཟུག་ཅོས་ཟེར་ན་ཏེ་ནེ་ཁོང་ཏེ་ནེ་མ་ནེ་མཆོད་པ་དང་ཏེ་ཟུག་གོ་རྗེ་བཙུན་སྒྲོལ་མ་ཏེ་ནེ་འཕགས་པ་སྤྱན་རས་གཟིགས་ཀ་ཏེ་ནེ་མཆོད་པ་ཕུལ་ཅེས་དང་ད་མ་ནེ་ཨ་ཟུག་གོ་རྒྱ་ཆེན་མོ་མཛད་དོ། ཏེ་ནེ་ཡུམ་ཏེ་ནེ་ནམ་ཞིག་ཁོང་ད་ཅི་བཞུགས་ཁན་ཙོགས་ས་ཏེ་ནེ་རི་བོ་པོ་ཏ་ལའི་གཡས་གཡོན་ལ་བཞུགས་ཏེ་ཡོད་པ་སང་ཁོང་ད་ཡུལ་པོ་ཏེར་ཡོད་ཀྱག་པ་ལ་ཏེ་ནེ་སེང་ལྡེང་ནགས་ཀྱི་ཏེ་ནེ་སྒྲོལ་མ་མཇལ་ཏེ་ཏེ་ནེ་ཁོང་ཏེ་ནེ་ཁྱོད་རང་ཐོ་རེ་ཏེ་ནེ་དངོས་གྲུབ་མ་མྱུར་པོ་ཅིག་འབྱུང་ངེ་ཟེར་ཏེ་ཏེ་ནེ་རྗེ་བཙུན་སྒྲོལ་མས་ཏེ་བོ་གསུངས་ཏོ། ཏེ་གསུངས་ཏེ་ཏེ་ནེ་ཁོང་ང་ཏེ་ཕི་ཏོག་ཙོགས་པོ་གཉིད་ལམ་མ་ཏེ་ནེ་ཕི་ཏོག་ཏེ་ནེ་ཕི་ཏོག་ག་མཚན་ལ་གཉིད་ཚར་ལ་ཅིག་དང་ཐོ་རངས་ཡང་ན་ནམ་ལངས་མ་ལངས་ཙོགས་ས་ཉི་མ་གསུམ་བཞི་ཏེ་ནེ་མ་ནེ་རྗེ་བཙུན་འཇམ་པའི་དབྱངས་དང་རྗེ་བཙུན་སྒྲོལ་མ་དང་ཏེ་ཚང་མས་ཏེ་ནེ་ལུང་བསྟན་ནི་ཚུལ་ལ་མ་ནེ་ཁྱོད་རང་དངོས་གྲུབ་འཇུག་གིན་དངོས་གྲུབ་འཇུག་གིན་ཟེར་ཏོ། ཏེ་ཙོགས་སེ་ཏེ་ནེ་རྟགས་མཚན་མ་ལུང་བསྟན་མ་མང་པོ་ཅིག་ཕེབས་སོ། ཏེ་ཟུག་ཕེབས་ཏེ་ཏེ་ནེ་ཁོང་ཏེ་ནེ་ཏེ་བོ་ཏེ་ཟུག་གོ་ད་ཚ་ནེ་ཏེ་ནེ་རྨི་ལམ་མ་ཏེ་ཙོགས་མང་པོ་ཞིག་རྨི་ལམ་མ་མཇལ་ཏོ། ཏེ་ནེ་མ་ཚད་ཏེ་ནེ་ལུང་བསྟན་མང་པོ་དང་ཏེ་ཟུག་ག་ཟུག་མང་པོ་ཞིག་མཇལ། སྐྱོད་པ་ས་ན་ཏེ་ནེ་ཡུམ་མ་ཏེ་ནེ་ད་ཏེ་སྟིང་ནེ་ཏེ་ནེ་ཡུམ་མ་ཏེ་ནེ་གྲོད་པའི་ནང་ཏེ་ནེ་འོ་ད་ང་དང་ཕྲུ་གུ་ཨ་ཟུག་གོ་ཆགས་སོ། ཆགས་ཏེ་ཏེ་ནེ་ཟླ་བ་ཏེ་ནེ་གསུམ་ཞིག་ཆ་ཅིག་དང་མཉམ་པོ་ཏེ་གྲོད་པའི་ནང་ནེ་ཏེ་ནེ་ཕྲུ་གུའི་ཏེ་ནེ་ཡི་གེ་ཨ་ལི་ཀ་ལི་ཞུ་ཟེར་ལ་ཨ་ཨ་ཨི་ཨི་ཞུ་ག་ནེ་ཏེ་ཡི་གེ་སེ་སྒྲ་ཏེ་ཕྲུ་གུའི་གྲོད་པའི་ནང་ནེ་ཏེ་ཡི་གེ་སེ་སྒྲ་བཏོན་ནི་ཞིག་དང་ཕི་ལོག་ཚོར་དོ། ཟླ་བ་དྲུག་ཆ་ཅིག་དང་མཉམ་པོ་ཏེ་ནེ་ཏེ་གྲོད་པའི་ནང་ཡོད་ཁན་ནི་ཕྲུ་གུ་བོ་ད་ས་ད་ཕ་དམ་པ་སངས་རྒྱས་བཞུགས་ཏེ་ནོག་པ་ལ་ཁོང་ཏེ་ནེ་གྲོད་པའི་ནང་བཞུགས་ཁན་ཡོད་ཁན་ནི་ཏེ་ཕྲུ་གུའི་ཏེ་ནེ་མདོ་སྡུད་པ་དང་ཏེ་ནེ་འཇམ་དཔལ་མཚན་བརྗོད་དང་ཏེ་ཟུག་ཏེ་ནེ་མ་ནེ་གྲོད་པའི་ནང་ནེ་བཏོན་དོ། བཏོན་ཏེ་ཏེ་ནེ་ཏེ་ཡུམ་མ་ཚད་ཏེ་གཡས་གཡོན་ལ་ཡོད་ཁན་མི་ཚང་མ་ལ་ཏེ་ཨ་ཟུག་གོ་བོ་ཚོར་དོ་ཚང་མ་ལ། འོ་ད་དེ་ཨ་ཟུག་གོ་ཅི་ཟེར་ཅན་དེ་སེ་སྒྲ་ཙོགས་པོ་སྤེ་ར་ཙོགས་པོ་དེ་ནི་ཁོང་གྲོད་པའི་ནང་ནས་དེ་ནི་ཆོས་སིལ་མཁན་དེ་ཚང་མ་ཚོར་དོ། ཚང་མ་པ་ན་ཧ་ལས་ཏེ་ཨ་ཟུག་ཅོ་རུ། ད་ཡིན་ནའང་དེ་ནི་ཡུམ་མ་ཧྲན་ཏེ་དེ་ནི་ཚེར་ཁ་སྐྱོད་དོ། ཅི་ཞུ་ན་དེ་ནི་ཡབ་བཞུགས་ཏེ་མེད་ཀྱག། ཡབ་མ་བཞུགས་པའི་སྐབས་པ་དེ་ནི་ཁོང་གྲོད་པའི་ནང་ཕྲུ་གུ་ཞིག་ཆགས་ཅིག་དང་མཉམ་པོ་དེ་ནི་ཡུམ་མེ་ད་མ་ནི་མ་འགྲིག། དེ་ནི་ཨི་ཨ་ཟུག་པོ་ཆ་ན་དེ་ནི་ཕྲུ་གུ་ཨི་ཟུག་ཞིག་གི་ཨ་ཟུག་ཆ་ན་དེ་ནི་མ་ནི་ཡབ་བང་མེད་པའི་དེ་ཟུག་ཨ་ཟུག་སོང་སྟེ་ནོག། ད་ད་མ་མི་འགྲིག། ད་ང་དང་འཇིག་རྟེན་ཕལ་པའི་ཙོགས་ཤིག་ཨ་ཟུག་ཡིན་ན་ད་མ་མི་འགྲིག་ནོག་པ་ལ། དེ་ནི་ང་དང་གཞི་མ་པོ་མེད་དེ་དེ་ནི་ཨ་ཟུག་ཕྲུ་གུ་ཞིག་གྲོད་པའི་ནང་ཁུར་ར་ཅིག་དང་མཉམ་པོ་དེ་ཨ་ཟུག་གཞི་མ་དེ་ཅི་ས་མིན་ན་ལ། ད་དེ་ཙོགས་ས་དེ་ནི་ཁོང་དེ་ཙོགས་བསམ་དོ། དེ་ནི་དེ་ཙོགས་བསམ་སྟེ་དེ་ནི་ཁོང་མ་ནི་ཕྲུ་གུ་ཀ་ཟུག་ཨ་ཟུག་ཞིག་ཅོ་ཡིན་བསམ་སྟེ་མ་ནི་ཐབས་ཤེས་མང་པོ་མཛད་ར་ཅིག་དང་མཉམ་པོ་ཅང་ཨ་ཟུག་ཞིག་ཅོ་མ་ཉན་དོ། མ་ཉན་ན་དེ་ནི་མ་ཚད་ད་རུང་ཕྲུ་གུའི་དེ་ནི་དེ་ཙོགས་སི་ཡི་གེ་ཨ་ལི་ཀ་ལི་འདོན་ཅེས་དང་དེ་ནི་གྲོད་པའི་ནང་ནས་མདོ་སྡུད་པ་འདོན་ཅེས་དང་འཇམ་དཔལ་མཚན་བརྗོད་དང་དེ་ཙོགས་ཚང་མ་འདོན་ན་ཅིག་དང་མཉམ་པོ་དེ་ནི་ཡུམ་མང་དེ་ནི་དད་པ་ཙོགས་སྐྱེས་ཏེ་མ་ནི་ཨ་ཟུག་སྐྱོད་དོ། དེ་སྐྱོད་དེ་དེ་ནི་ཟླ་བ་9་ཨ་ཟུག་10་སྐྱོད་ད་ཅིག་དང་མཉམ་པོ་དེ་ནི་དེ་ཕྲུ་གུ་ཁྱེར་ཏེ་སྲས་པོ་ཁྱེར་ཏེ་ན་འཁྲུངས་དོ། འཁྲུངས་ཏེ་དེ་ནི་མཚན་དེ་ནི་ལུང་བསྟན་མཁན་དང་དེ་ནི་མཚན་ཨ་ཟུག་གི་མཚན་བཏགས་མཁན་དང་དེ་ཙོགས་སུ་མང་པོ་ཞིག་དང་མདོར་བསྡུས་སུ་ཅོས་སེ་ཞུས་ཏེ་ནོག་གི། དེ་ཟུག་མང་པོ་ཞིག་ཞུས་སེ་ཁྱོངས་སེ་དེ་ནི་ཁོ་མཚན་ལ་དེ་ནི་ཉི་མ་གྲགས་པ་ཟེར་མཁན་བཏགས་སོ། ད་དེ་ཙོགས་སུ་དེ་ནི་རྟགས་ཚད་མ་མང་པོ་དང་བཅས་པའི་ཐོག་ནས་དེ་ཕྲུ་གུ་སྲས་པོ་འཁྲུངས་དོ། སྲས་པོ་འཁྲུངས་པ་ཅིག་དང་མཉམ་པོ་སྲས་སི་དེ་ནི་མཚན་ལ་དེ་ནི་ཉི་མ་གྲགས་པ་ཟེར་ཏེ་དེ་ནི་བཏགས་མཛད་དོ། འོ་ད་དེ་བཏགས་ཏེ་དེ་འོ་ད་དེ་ཟུག་ཞིག་བཏགས་དོ། ད་དོན་དག་པོ་དེ་ནི་སྲས་པོ་ད་ཕ་དམ་པ་སངས་རྒྱས་དེ་ནི་ཨ་མ་ལེ་གྲོད་པའི་ནང་ཆགས་ས་ནས་དེ་ནི་ཁོང་ཀ་ཟུག་ཀ་ཟུག་ཅིག་ཡིན། དེ་ནི་ལུང་བསྟན་ཀ་ཟུག་རེ་ཕེབས། དེ་ནི་གྲོད་པའི་ནང་ཡོད་ཟ་ནས་དེ་ནི་ཁོང་ཅི་ཅི་རེ་མཛད། འོ་ད་དེ་ཚང་མའི་སྐོར་ལ་མདོར་བསྡུས་ཤིག་ཅོས་ཟེར་ན་ཨུ་ཟུག་ཞིག་ཞུས་ཟེར་ན་ལ། དེ་ནི་སྐལ་པོ་ཉུང་ཅིག་གི་གཙོ་བོ་དེ་ནི་ངས་མདང་ནས་ཞུ་མཁན་ཚོ་གཅོད་དང་འབྲེལ་བའི་ཐོག་ནས་ཞུ་ཅེས་པོ་ཨ་ཟུག་ཅོས་ཟེར་ན། དེ་མཉམ་པོ་རྣམ་ཐར་པོ་ཙེ་པིག་ཙེ་པིག་ཞུ་ཅེས་ཟེར་ཨ་ཟུག་ཅོ་ན་ལ། སྐྱོད་པ་ས་ན་དེ་ནི་ཨུ་ཟུག་ཞིག་ཡིན། དེ་ནི་མདོར་བསྡུས་ཙོགས་ཤིག་ཚུལ་ལ། ད་ཞུས་ན་ཅི་དང་ཡིན་མ་རྒྱས་པ་མང་པོ་ཞུ་ཅེས་འདུག། ཡིན་ནི་མ་ནི་རེ་རེ་ག་མ་ནི་དཔེར་ན་དེ་ནི་དག་ས་ཁོང་ཡབ་ཡུམ་མེ་དེ་ནི་གྲོད་པའི་ནང་ཨ་ཟུག་གུ་ཡོད་ད་ཅི་དང་མཉམ་པོ་དེ་ནི་རྟགས་མཚན་མ་བྱུང་སྟངས་དང་ལྷ་ཆོས་སྐྱོང་སྲུང་མ་དང་དེ་ཟུག་གུ་ནི་སྤྱན་དྲངས་སྟངས་དང་དེ་ཟུག་མ་མང་པོ་ཞུ་ཅེས་འདུག། དེ་ཚང་མ་ད་ཁོང་ང་དང་ཨི་ཙོགས་དྲ་རྒྱའི་ནང་རེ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 ་ཅོ་ཞུན་འདུག་ན་ནི་མ་ནི་ཕར་ཟླ་བ་ཁོ་རང་འགོར་ཅེས་ཙོགས་ཤིག་འདུག། ད་མདོར་བསྡུས་མདོར་བསྡུས་ཙོགས་ཤིག་ཅོས་སེ་ཞུས་ན། དེ་ནི་ཕ་དམ་པ་སངས་རྒྱས་ཨི་ཟུག་ཞིག་ནོག་ཨ་ཟུག་ཞིག་ནོག་བསམ་སྟེ་བསམ་པ་ཁོ་རང་རང་ཨི་ཟུག་ཅོ་ཅིག་དང་ཅོ་དུན་སལ་ཟ་ནས་དེ་ནི་བླ་བརྒྱུད་གསོལ་འདེབས་པོ་འདོན་ན་ཅིག་དང་མཉམ་པོ་རྩ་བའི་ཐུག་ས་དེ་ཕ་དམ་པ་སངས་རྒྱས་སུ་ཐུག་པ་ཅིག་དང་དེ་ནི་དེའི་རྣམ་ཐར་རུ་ཙེ་པིག་དྲན་ན་ཅིག་དང་མཉམ་པོ་རང་བསམ་པ་བཏང་ཅེས་དང་དེ་ན་ཁྱད་དོན་ཅེ་ན་དེ་ནི་བདེན་པའི་ད་ཅི་ཞུ་མཁན་ཚོ་ཅོ་དེ་དོན་དག་པོ་ཧ་གོ་སེ། འོ་དེ་ཅོ་ཅོ་ཅིག་དང་མཉམ་པོ་རང་དོན་ཡིད་བྱེད་ཀྱི་བསམ་པ་དང་སྟོང་ཉིད་ཀྱི་ལྟ་བ་དེ་ཙོགས་སུ་ན་སློབ་སྦྱོང་ཡོད་དེ་དེ་ཙོགས་སུ་ན་ཧ་གོ་སེ་དེ་ནི་ཅོ་ཚར་ར་ཅིག་དང་མཉམ་པོ་དེ་ནི་མིག་ནི་མཆི་མ་བིང་ནོག་ལ། གཞན་དེ་མ་ནི་ཨི་ཟུག་ད་རུ་ཞིག་ཤོག་དེ་ན་ཏྲི་ལུ་ཞིག་ཤོག་དེ་མི་རྐང་ཞིག་ལྟ་ཅེ་དེ་སེ་དབྱངས་སྙན་པོ་ཞིག་ཚོར་ཏེ་མིག་གི་མཆི་མ་ཤོར་ར་ན་དེ་ཁྱེར་ཏེ་ན་དེ་ནི་ཆོས་སེ་ཨ་ཟུག་ག་མ་ནོག། དེ་དབྱངས་པོ་གདངས་པོ་ལྡེ་མིག་ཚོར་ཏེ་མིག་གི་མཆི་མ་ཤོར་ཏེ་ནག་པོ་ནི་འཁོར་བ་ལ་ངེས་འབྱུང་དང་དེ་ཟུག་གི་ག་ནི་ཅང་ཁོ་མ་ནོག་དེ། དེ་གདངས་པོ་ལྡེ་མོ་ཚོར་ཏེ་མཆི་མ་ཤོར་ཁག་ཅིག་ཡོང་འདུག་ཟེར་ཏེ། འོ་ད་སྐྱོད་པ་ས་ན་གཙོ་བོ་དེ་ཆོས་སི་སྙིང་དོན་པོ་ཧ་ཟེར། དེ་ནི་ང་དང་ཅོ་ཅིག་ས་ལ་ཅིག་དང་དེ་ནི་ཅོ་ལ་ད་ཅི་ཞུ་མཁན་ཚོ་བདེན་པའི་སྤྲོ་འདོད་ཀྱག། བདེན་པའི་དངོས་གྲུབ་འཇུག་ཅེས་སོ་ཀྱག། དེ་ནི་ངས་ཞུ་མཁན་ཚོ་ད་ཅི་སེལ་ཕི་ནན་ལོང་ཡོང་མ་ནོག། དེ་བི་ཌིའོ་རྒྱབ་ལོང་ཡོང་མ་ནོག། མིའི་བཀའ་ལོང་ཡོང་མ་ནོག། དེ་ནི་བས་ཏེ་གསང་བ་ཅོ་ནོག། རང་ཆོས་ཤོད་མཁན་པོ་བས་སི་ཅི་ཟེར་ན་དེ་བ་བར་ཆད་མི་ཡོང་ཅེས་པས། རང་སེམས་མི་སྟེང་ང་ཞི་བདེ་མཐར་ཐུག་པ་བདེ་བ་མཐར་ཐུག་པ་ཡོང་བ་ཅིག་དང་མཉམ་པོ་དེ་ནི་བདེན་པའི་རང་དངོས་གྲུབ་འཇུག་བྱིན་རླབས་འཇུག་ཅིག་དང་དེ་ནི་བས་སི་སངས་སེ་ལྡེ་མོ་ཅོས་ཏེ་དེ་ཆོས་ལ་བར་ཆད་མི་ཡོང་ཅེས་ཅོ་ནོག། འཇིག་རྟེན་གང་མ་ང་དང་སེལ་ཕི་ནན་དེ་དང་མ་ནོག་ག་ལ། དེ་ནི་ང་དང་ཝ་ཊི་སེབ་དང་ཨིན་སི་ཊ་གྲམ་དང་དེ་ནི་ཕེས་བུག་ཚང་མ་ང་ན་ང་མ་བཏང་འདུག་ག་ལ། བཏང་དེ་ད་ང་དེ་ཡང་ཅིག་མ་གཏོང་དྲང་མོ་མ་ཟེར་ཏེ་ང་ན་དེ་ཟུག་བཏང་མཁན་མང་པོ་འདུག། ངས་ཁག་ཆེ་བཏང་ཟེར་མཁན་ཙོགས་ས། ཞུ་ཡང་ཞུས་ཟེར་ན་ནི་ཟུག་མ་ཅོ་ཟུག་ཅོག་ས་མ་ནོག་ཟེར་ཏེ། སྐྱོད་པ་འུ་ཟུག་ཅིག་ནོག། དེ་ནི་ཚང་མ་ལ་ཇུ་ལེ། ཐུགས་རྗེ་ཆེ།